ဟာအမျိုးရဲတွင်ပြီးခဲ့သည့်လအနည်းငယ်ကလေးကစတင်၍အခြားဒေသမှလာရောက်နေသူများမကပဲမြို့မပုံတင်ရှိသူများကိုပါရက်ွက်ကြော်နေထိုင်ရအိပ်ပါကတဆိုင်ရာရက်ွက်အုပ်ချုပ်ရေးအဖွဲ့ဝင်ဖြစ်သည့်ဆဲအိမ်မှုနှင့်ရာအိမ်မှုများကိုအစည်းအဝေးတိုင်ကြားရသည်ဟုမြို့ခံတအူးကပြောသည်ကရင်ပြည်နယ်ဖားအမျိုးတွင် ရက်ွက်ကြော်နေထိုင်သည့်မြို့ခံများတလားတခါအစည်းအဝေးပုံမှန်တိုင်ကြားနေကြရသည်ဟုမြို့ခံများ၏ပြောဆိုချက်အရသိရသည်ထို့အတူဖားအမျိုးတွေတွင်ကွန်ကရစ်ဖောက်ပုံစသည့်ဒေသမှလာရောက်တင်းရှောင်စစ်ရှောင်ဖြစ်နေကြောင်းကိုအစည်းအဝေးတွင်ထည့်သွင်းတိုင်ကြားရကြောင်းမြို့ခံများကပြောသည်ရက်ွက်မတူတော့တချို့ဆယ်အိမ်မှရာအိမ်မှတွေကလည်းကွာတယ် တချို့ကအပတ်စဉ်သွားတိုင်ရတော့အဆင်မပြေတော့ဘူးရက်ွက်တာဝန်ရှိသူတွေနဲ့ညှိပြီးတလားတခါတိုင်ကြတယ်ထို့သောအစည်းအဝေးသွားရောက်တိုင်ကြသည့်အချိန်တွင်စေတနာကြီးအဖြစ်ကြက်တထောင်မှစ၍9000အထက်အထိပေးရခြင်းလည်းရှိကြောင်းအစည်းအဝေးတိုင်ကြားခဲ့သူထံမှသိရသည်ဖားအမျိုးခံကသူတို့လာစစ်တဲ့အချိန်မတိုင်ထားတာတွေ့ရင်မှတ်ပုံတင်သိနေ ပြီးရင်ယုံမှာအစည်းအဝေးသွားတင်ခိုင်းနေတချို့ကအိမ်အောင်စုမခွဲရသေးဘူးနာမည်ကမိဘအိမ်အောင်စုစည်းအဝေးပဲရှိတယ်အဲ့ဒါအစည်းအဝေးမတင်ကျင်ရင်တော့အိမ်အောင်စုစည်းအဝေးပြောင်းခိုင်းနေထို့အပြင်အချို့မှာတလားတခါအစည်းအဝေးတိုင်ကြားရသူရှိသလိုတပတ်တခါအစည်းအဝေးတိုင်ကြားရသည့်ရက်ွက်ကျော်မြို့ခံများလည်းရှိကြောင်းအခြားမြို့ခံတအူးကလည်းပြောသည် ထိုင်းမြန်မာနယ်စပ်မြို့ဖြစ်သည့်ဖျားသုံးစုမြို့တွင်အကျန်းဖက်ဗမာစစ်ကောင်စီအုပ်ချုပ်ရေးယန္တရားများပြက်ပြားသွားခဲ့ပြီးဖြစ်သလိုမြို့၏လုံခြုံရေးအုပ်ချုပ်ရေးဆိုင်ရာများကိုတိုင်းရင်းသားလက်နက်ကိုင်ပူးပေါင်းတပ်ဖွဲ့ကဝင်ရောက်ထိန်းချုပ်ထားသည်ဟုမြို့ခံများကပြောသည်ထို့အပြင်ဖျားသုံးစုမြို့ရှိအကျန်းဖက်ဗမာစစ်ကောင်စီတပ်စခန်းတွင်လည်းရခင်ကနေကြားဆောင်တပ်ဖွဲ့ဝင်များနှင့်အတူ
Lodi, Tita can Diana Lena Gaia Puene, Nisa to the Uga, Mure when lying no, Bapipi time ago when do I know, Gary the Mariga, Lena Kayara the Choshi Eli, Hugo Bumesobi, Lando Wama, Pita Kayara Rishide, Elumapi Ampe Gary the Mana Messi, Di, Jayu Tarab, the Gelo, Elupi lying, Be Gary the Mane Dora Le, Pianai Luyare, who Biodi, Nene Ye Yema, Lune Luye Miadi, တရားမဝင်မှန်ကိုလမ်းကြောင်းဖြင့်ထိုင်းနိုင်ငံသို့တွားရောက်ရန်အတွက်ပွဲစားကယ်ရီသမားများနှင့်ချိတ်ဆက်ကဖျားသုံးဆူမျိုးတွေကိုနေ့စဉ်ဝင်လာစေဖြစ်ပြီးထိုင်းနိုင်ငံထဲသို့တရားမဝင်လမ်းကြောင်းမှတဆင့်သွားမိနေရအကွာဝေးပေါ်မှုတည်၍လူတအူးကိုဘက်တတောင်းမှပလေးတောင်းအထိကယ်ရီခပ်ပေးဆောင်ရကြောင်းသိရှိရသည်။ မြန်မာနိုင်ငံတွင်ပြည်သူစစ်မှုထမ်းဥပဒေအသက်သွင်းကြောင်းအကြံဖက်ပမာစစ်ကောင်စီကထုတ်ပြန်ပြီးနောက်အနေနဲ့အရေးရမှလူငယ်လူရွယ်များပြားသည့်တရားမဝင်လမ်းတဆင့်ထိုင်းနိုင်ငံသို့ဝင်ရောက်ရန်နေဆက်ဖျားသုံးဆူမျိုးကိုရောက်ရှိလာကြပြီးထိုင်းနိုင်ငံဘက်မှရခင်ကထက်လုံခြုံရေးတိုးမြင့်ချထားသည့်အတွက်ယခုလိုတောင်းတနေကြခြင်းဖြစ်သည်ဟုမြို့ခံတအူးကပြောသည်ဖျားသုံးဆူမျိုးမှာ တရားမဝင်လမ်းကြောင်းဖြင့်ထိုင်းနိုင်ငံဒေသအသီးသီးသို့ဝင်ရောက်သွားနိုင်သူရှိသလိုအချို့မှာလမ်းတစ်ဝက်တွင်ဖမ်းဆီးခံရခြင်းအလိန်ခံရခြင်းတို့ကြောင့်ဖျားသုံးဆူမျိုးကိုပြန်လည်ရောက်ရှိလာသူနေ့စဉ်ရှိနေကြောင်းလည်းထုတ်ပြန်ဖျားသုံးဆူမျိုးထဲသို့ဝင်လာမိသူများကိုလည်းချောင်းဆောင်ရွာရှိဒေသခံတိုင်းရင်းသားလက်နက်ကိုင်အဖွဲ့ဆောင်စစ်ဆေးရေးဂိတ်တွင်စစ်ဆေးမေးမြန်းမှုများလုပ်ဆောင်ပြ
chajin shi jang di ya di. Mungji ne yanggong mo lam yai awibye lam ma ji bo shi, jai gong mo gong da da di, man kwe piu cha khan la ya jang, ne mi khan lu mu ke se ye ting ga piu di, se ye ni piu ha ya, do lan ye da pwe ba ga, nan da da miya gu, piet dao piet si jim yu piu lo le shi de lu, jan pa pa ma si gong si da pa ga le, do lan ye pwe si miya bo, jan pa da ma miya bong zan po yin, yi yue jep piet le, nan da da miya gu, man kwe piet si mu miya piu lo le shi di, สวัสดีครับผมยังวิริยังคงสาดิมิวมิอาตัวตัวใหญ่เรนต้องพิวเนติแลนด์แลนด์เชปีแต่ถ้าพ่อเขยมูกูมีดูมีว่าพิวโลดีกูมาที่ชี้ยาดีเดลูทุบเปลี่ยนท่าเจมิชีดีจังเลยเนมีชีลูมูเกเซย์เต็งอีดาวินชีดูเตอูกะยาคู่ลูกพิวดีย่าจะนายเล่ากะไม่เนี่ยเคยแข่งที่เรือลูกพิวเร่เป้เพื่อกาลูกจ่าเลยรอมาตีบูแลนด์จังการอว่าลูกมีอาบู
ကိုတက်ဖွဲ့လောက်တာမဟုတ်ဘူးဆိုတော့ကျွန်တော်တို့ဘက်ကလည်းဘာမှပြောလို့မရတဲ့အနေထားဖြစ်နေတယ်။ကျိုးသွားတဲ့တရားနာမှာကကိုတက်ရှိမယ်။အခုလက်ရှိအနေအားကပြူစောတိတွေလူငယ်တွေကိုစစ်တင်နှံပေးနေတဲ့နေရာဖို့ဘီလင်းပြည်သူကွယ်ရေးတက်ဖွဲ့ဝင်တအူးကပြောသည်။နှစ်ဖက်တိုက်ပွဲဖြစ်ပွားနေသည့်နေမြများတွင်အကြမ်းဖက်ဗမာစစ်ကောင်စီတပ်ကမိမိတို့၏တပ်အင်အားနှင့်ရဲခါများကို လေချောင်းကုန်းချောင်းနှင့်ရေချောင်းမှတဆင့်နီမျိုးမျိုးအုံပြွေလှုပ်ဆောင်နေသလိုစစ်ရေးပြူဟာအရတော်လန်ရေးတပ်ဖွဲ့ဘက်ကလည်းဖြတ်တောက်တိုက်ခိုက်မှုများကိုပြန်လည်ပြုလုပ်ကြသည်။ယခုလိုမိုင်းခွဲခံရမှုကြောင့်လန်ဒရာမှာလုံးဝပြိုကျပျက်စီးသွားပြီးလမ်းပန်းဆက်သွယ်ရေးပြတ်တောက်နေသလိုတွားရေးလာရေးကြမ်းကြာနေမှုများရှိနေကြောင်းလည်းဒေသခံများကပြောသည်။အဆိုပါဒရာမိုင်းခွဲဖြိုချခံရပတ်သက်ပြီးညီတိအဖွ
ยี่มิวตาสิยงเนปีตุกากวยยี่ตะเพื่อเวียกะพอกวยเจนพิจังยี่ตาพอบยาจาบีเนมีแค่ตอลันยี่เพื่อสิเนียกะเลยเอ็นูลูกสองเจมหูจังเบียวดีปกูได้ดีตาจีทันเป็นมิวเนสิยจีมิวเรนและสิเรนแต่เพื่อเชนียิ่งแต่ตัวโตเลยสิทำแม่พิมีเยสุยเจนเนตะโคยันจังลงจงมุมสิจังเนียเปลี่ยนในทางดูในแค่มีอาถรรพ์ดีอาดี สิ่งที่มีวันเปลี่ยนแปลงก็ต้องเรียนเต็มยาอีจำเป็นมาสิ่งของสิ่งสำคัญต้องได้เป็นเอาไปต้องเรียนยี่เอียสุเปกะต้องสิ่งมีเกิดสำคัญยาเรียนยักษ์อาจารย์เป็นมาสิ่งเดียวเลยแต่ส่วนหนึ่งพิจารณาที่ได้เข้ามาเนี่ยเป็นในทางนู้นสอดทาร์ดเลยที่ได้ด้วยยักษ์ก็ต้องเชื่อเนี่ยพิจารณาจริงพิจิตรสิ่งที่มีวันที่ได้เข้ามาสิ่งเหล่านี้จึงเป็นเกิดที่ฟีฟอร์รีล่าในเส้นงานนี้กันเลยสิ่งที่มีมาสิ่งเหล่านี้เพื่อ เฉยมีมีมีเงินแต่ไหนไม่สังเกตบ้างเสียใจเจ้าเนี่ยเนี่ยเองต้องลงมีหลังเปียสีเกียจังที่ตาเรนตรีเยี่ยมยามถ่ายมาตียาดีปีเกดีฟีฟอร์รีล่าคนเรียนนี่ก็ตอนเรียนเต็มยานเนี่ยอาจารย์พับมาสิกองสีดูนับพับพิบวาดีได้ไปด้วยอาจารย์พับสิเด็กก็ดีเจ้าเนี่ยนั่นน่ะจีตงอยู่เปียนแทนต้องเปลี่ยนจิกเข้าเขตเพียเสียจีมิวเนี่ยนี่เจียวมีมาที่ตาแข็งน่ะต้องจอดี ตั้งหูมีบอดูทบีเต็งช่องเลียจินพิธีมีเรื่องอะไรเปลี่ยนในลุยอะไรนายว่าทว่าน้ามาแต่ยาวลาเรจันเป็นมาสิเด็กก็มาปงเต็งสิเด็กทำให้แม่ลุยก็ยันยาสูสิเช่าชาบีเอ็มเปียวจ้าบูคุณรอเปลี่ยนในเรื่องตัวยาสูการอสามีเวียสิเทพิมลาด้วยบีปูนิจาระช่วยทารีกาลุยอันเนลุตะโคเวเลมาโอเยบูตะโคเรซิมากะทารุลันเนตูบาลุที่ได้เมจินิอะไร สิ่งที่มีวัยกว่าเนี่ยเจียวมีอาชีพเนี่ยมีอาชีพมาเอ็งพ่อทวีปีสี่คู่อยู่หงายด้วยจงเนียดูเลยผู้บริจาคยาในวิพีโตจังแต่ไม่เยี่ยจ้าเจียนพิจังที่ตาเขมยากับเบียวดีทั่วไปเนี่ยเปลี่ยนในทางดูช่วยที่ตาเขมยามาอยู่อาชีพพงศ์ยิ่งจังเรียนดาเปลี่ยนไอจ้าดูเลยคู่ยับไปอาจารย์พัสดกะมีตาช่วยกูพันศิขอสังตัวเจียมอยู่ด้วยจงเนียดเพียง สิ่งที่ได้เข้ามาเนี่ยมันเป็นสิ่งลูกจ้างในการมีตัวมีตัวอุกาเลยจำเป็นดีอยู่อะไรเท่ามากสตาร์ดรอมยามยาชินีเลยสิ่งนู้นพงศ์ยิ่งจังนู้นมาแต่ส่วนนี้ละเรียนเรื่องตัวอุกุยไปมีตัวเรียนแผ่นแค่นี้อะไรมีเลยด้วยนี้อะไรแค่นี้เรื่องตัวก็ยาวไปสูจำเป็นประมาณสิบเดือนไม่ใช่เลยพงศ์ยิ่งจังนู้นมาเป็นไอจ้าเลยมันนี่ก็จะมาเป็นสิ่งเดียวสตาร์ดรอมกาลามารีบมาชิลูปตัวยาเลย ก็เองก็ตะคุ่นลูกเปลี่ยนนี่อะไรพี่ปอจะมาหนีเนื้อสูเปลี่ยนมันนี่จริงบุกูเปลี่ยนดีตั้งหูมีบอสีป้าตาเย่สาวอุ้มยาเรนนี่ทันเย่สาวเต่าเย่จะเด็ดเพี้ยนนี่ทันจ้าอย่าโตที่ตาแก่มีสูมามีเรนได้ไปมีสีรอดเพี้ยนใส่เปลี่ยนลูกกันเย่มีรูนี่เองดูเปลี่ยนนี่จ้าโตเลยตะคุ่นเย่เนี่ยได้ไปทำแม่พี่ปอมีกูสูเย่นี่อะไรดีหูที่ตาแก่มีตาเจ้าอุกาเปลี่ยนดี ถ้าอันไหนไม่ก็เกรงมีอะไรในทางดีลุงเอ๋ลุงเอ๋มีดีอาจารย์พับมาสิกองสีแต่ตัวนี้ตัวสมุทรอุบลีจังส่วนมุมยันเดนิตเพียอาจารย์พับมาสิกองสีทิ้งช่วงมูเอาตัวมาสีดีเจียวมีเนี่ยเกี่ยงอยู่กับยันมีตาสิยงทิ้งช่วงเนี่ยมีดีตัวเต็งช่องลานิจ่าจินพิธีอาจารย์พับมาอันนั้นเต็งสิกองสีอีปีตุสมุทรอุบลีจัง ก็ยังเป็นเนื้อสิมีปีอะไรในทางดีลุงเอ็มยาปีดีเจ้าเลดีตามยาดูเต็งช่องลานิจ่าจังก็เกรงใจไปพี่ตัวมีอะไรมาตัวยาวเต็งช่องเนี่ยจำเป็นมาสิกองสีเด็กก็สมุทรยามไม่ทบเย็นอ๋อมีเรนี่รู้ไม่เยอะหรอกคู่เกี่ยวยูเต็งช่องมูเอามาสีเดสวยมีอยู่มาเว็บเป็นเต็งช่องเนี่ยปีตุสมุทรอุบลีกูแต่ตัวนี้ตัวจำเป็นมาสิกองสีดี
单比那个高农也没后背，单比别是多昂路上的真大偏远，一苦路什么没成路家真偏长，等上你家的路面面个表叔家的。一度生母的五个人一个一张白不马是公司的家突变几年的比较多人也得不会谈到我要生母的上演是对拉的如果你们不要写将来多人也得不会面的表弟特别准备一张白不马是公司的一旦转来到比度生母的五个人一个套看就是将怕安来不会念苗里苗路人也哭也白一转一张白不马是在套看都面的就是套看不会面比如托边生母的五个人将他把苗边的六个都面的轮苗内面的一年间两个苗都等上你家都是的路的车马多人也得配了一个我要生母的多苗来是你将轮苗内面是比都高贵也得为难的五个标的